ደላታሌኩም ቃድረት ሰላመትነ ትብጽሐኩም ሓይሳም ወሓይሳት መተቅብለት ተለፍዝዮን ኤሪትርያ። እሊ ለክል ምሴት አርቦዕ ክምሰልሁመ ሰንበት ንኢሽ አሰር አክባር ትግርኛ በርናምጅ ተለፍዝዮን ለልትቀደም እግልኩም ናይ 10 ደቂቀት እድንያ ምስል ኮቪድ 19 ከፎ ክምሰል ወዐለት ለወዴሕ ጽበጥ ቱ። ከእተ ጽበጥ ዮም ምሴት እግል ንትዐዴ ምስልኩም ለነአመሴ ሰልፍ ሰሐፍየት ዛህረ ባዱሪ ወአድም አብሐሪሽ ሕና። መርሐባ ብከ ኡስታዝ ክፉሊ። ከፎ ወዕለት እንቲ ዛህረ? አልሐምዱሊላህ፣ አልሐምዱሊላህ። ተማም፣ ዮመቴ፣ ዐለም ምስል ኮቪድ ከፎ ክምሰል ወዐለት ለወዴሕ መውዱዕ። ዲብ ዐለም 8,330,729 ነፈር እብሊ ቫይረስ እሊ ዲብ ዐለም ጽቡጣም ህለው። አይዋ። ምን እሎም ለሞተው 484,141 ነፈር ማይታም ህለው። ዮመቴ ለጸበጠው አንፋር 49 እትለ አዘ ተአሽረ ለህሌት 46 ዐለው ቀደም ከም ደቂቀት አዘ እትለ ወክድ እሊ 79,505 ነፈር ዮመቴ እት ምልእ ዐለም ጸበጠው። ምን እሎም ዮም ለሞተው ዝያድ 2,953 ነፈር ቶም በህለቱ። ምን እሎም ለሐየው ርኤና ምን ገብእ ዲብ ምልእ ዐለም በህለቱ 4,359,396 ነፈር ሕያያም ህለው በህለቱ። እሊ ዲብ ዐለም ክእነ ክምሰል ሀለ ዲብ ገብእ፣ ዲብ ሰልፍ ርቱባት ለህለያ ድወል ህዬነ አሜሪካ አወለይት ህሌት፣ ካልአይት ብራዚል፣ ሳልሰይት ብሪጣንያ፣ ራብዐይት ኢጣልያ፣ ሓምሰይት ስፔን፣ ሱሰይት ህንድ ወሳብዐይት ኢራን፣ ሳምነይት ጀርመን፣ ታስዐይት ሩስያ ወዓስረይት ፔሩ በህለቱ። እሊ ዶል ኢትንርእዩ ዓዳድ ብዞሕ ቱ ዲብ እለን ድወል እለን መይት ለሀላ። መሰለን አምሪከ ርኤና ምንጌ 119,132 ነፈር ማይቶ ዲብ ህለው። ዲብ ብራዚል 45,456 ነፈር ማይታም ህለው። አስክ እሊ ወክድ በህለቱ ዲብ ኩለን ለአምዔላት። ዲብ ብሪጣንያ 42,000 ማይታም ህለው። ዲብ ኢጣልያ 34,450 ነፈር ማይታም ህለው። ዲብ ስፔን 27,136 ነፈር፣ ዲብ ህንድ ህዬነ 11,922 ነፈር ሞተው በህለቱ። ምን እሊ ዲብ ድወል ግዋሬና ዶል ኢትንርኤ፣ ለድወል በህለቱ ክም ኢትዮጵያ፣ ዲብ ኢትዮጵያ አስክ እላ ሳዐት ጎርና 3,759 ነፈር ባጽሓም ህለው እባ ኮቪድ ለጸበጠው። ምን እሎም ዲብ ኢትዮጵያ ዲባ እትሊ ለሐልፈ አውካድ አስክ እላ ዐደድ ሞት 63 ነፈር ማይታም ህለው። ዮመተ ሌጠ ዲብ ኢትዮጵያ 129 ነፈር ጽቡጣም ህለው በህለቱ። ሱዳን 7,370 ነፈር ልትጸበጦ ዲብ ህለው፣ 477 ህዬ ማይታም ህለው በህለቱ። ጅቡቲ 4,545 ነፈር ልትጸበጦ ዲብ ህለው፣ ዐደድ ሞት 43 ነፈር ባጽሕ ሀለ በህለቱ። የመን 883 ነፈር ጽቡጣም ዲብ ህለው፣ 214 ነፈር ህዬነ ማይታም ህለው። እትሎም እንዴ ኢንበጥር ምዕዳይና ስዑድያመ ምንዲ ንርኤ፣ 141,234 ነፈር እባ ቫይረስ ለጸበጠ ዲብ ህለው፣ 1,091 ህዬ ማይታም ህለው በህለቱ። እብ ጀህትኪ? ቀሊል ንምረት ኢኮኒን ኡስታዝ። እብ ጀህቼ እዱሊቱ ለህሌኮ እሊ ዲብ ዕሉም ተጠውር ናይ ፍሑሳት ኮቪድ 19 እግል ትግባእቱ። እሊ ህዬ ዲብለ ለህሌነ ዲበ ሳዐት ጠወረ ህላ። ለፍሑሳት ዲብ ሳዐት ካምለት ነስእ ዐለ። ፍግር እግል ልፍገር። አይወ፣ እግል ልፍገር ፍገሪቱ ለልትረኤ ለዐላ። ለሕሙም ኮቪድ ብዲቡ አምላ እግል ነአምር ገአነ ምን ገብእ ዲብ ሳዐት ልትአመር ዐላ። አዜ ህዬ ተጠውራት ዋድያም ዲቡ ወአንቀሰዎ ዲብ 15 ደቂቀት ከም ፈግር 15 ደቂቀት ከም ልትአመር ወደዎ። እሊ ለትአመረ አው ለጠወረዮ ህዬ ዶክተር አሞስ ዳንኤል ልትበሀል እት ጃምዐት ኮፍን፣ አሌክዛንደር ኮፍን ፋክልቲ ናይ ኢንጂኒሪንግ አው ናይ ሀንደሰት። ሀንደሰት ቱ በህለት። ተማም። ዲባ ምስላ ለትገይስ ህዬ፣ ምና ናይ ጥፋእ ቱ ለፈግር ወለፍሑሳት ህቱ ህዬኒ ለዜደ ወቅት ነስእ ለዐላቱ ህቱ ቱ ለዝያድ ለአንቀሰዎ ዲብ 15 ደቂቀት። እሊ ተጠውር እሊ ህዬ ምን ንርኤ ዲብ አዘ ለንትነፋዕ ዲቡ ለህለየ ድወል ምን ድምነን ቀዳሚት ለህሌት እስራኤል ተ። ወእተ ሆስፒታል ናይ ተል ሃሽሞር ልበሃል ሆስፒታል ናየ ዲቡ ልትነፍዖ ዲቡ፣ ዲባ ላቦራቶሪ አው ናየ ለፍሑሳት መክተብ ናሎም ልትነፍዖ ዲቡ ከም ህለው አርአውነ። ተማም ዛህረ። ሕቡራም እለው። ተማም ዛህረ። ዲብ ህንድ፣ ሂንዱስታን ታይምስ ለትትበህል መጀለት፣ እት ቀበት 79 አምዕል ዲብ ህንድ 12,000 ለገብኦ በቫይረስ ሞተው ትብል ህሌት፣ እብ ኮሮና ቫይረስ በለቱ። ዮም ሌጣ 2,000 ወፋት ዲብ ህንድ ስጁላት ህለ። እሊ ዐደድ እሊ ሄነ ለባዝሓቱ ወህንድ ዲብ ዐለም ካልአይት ታ ብዝሐ ሸዕባ ክማ ልትአመር፣ ያኒ 350,000 ለገብኦ ህዬ እበ ቫይረስ ጽቡጣም ህለው። እሊ ዐደድ እሊ እግለ ዐደድ ሞት ናይ ህንድ ምን 2.9 ምእታይት ዲብ 3.4 ምእታይት ዲብ ሐተ ዶለተ ዕሩጋ ህለ በህለቱ። እሊ ህዬነ እግል ዐለም ተህዲድ ውቁል ቱ። አስክ ገወውራ ድወል ኸጠር ቱ፣ አይወ። ኸጠር ቱ ጋብል ሀላ። ብዕድ ዲብ ቻይና ከማን፣ ዲብ ቻይና ኩለን መዳርስ ካስተተን ለዐለት 137 ነፈር እትለ ሳምን ክምሰል ጸበጠው ዲብ ቤጂን ሌጠ ለመዳርስ ኩሉ አብጠረቱ በህለቱ። አብጠረቱ ሌጥ ኩሎም ሸቃላ ምን ቤቶም እግል ልሽቀው ህዬኔ ቀራር ፍግርት ህሌት። ምን ቤት እንዲኮን ሽቅል ዲብ ሻሬዕ እንደ ፈገርከ ገሃዊ ልግባእ ወዲብለ ገብአ አካናት ኩሉ አካናት ሽቅል እግል ልብጠር ሸቃላ በስ ምን ቤቶም አሽቃሎም ዲብ ታብዖ እግል ልሽቀው እብ ኦንላይን በህለቱ እግል ክምሰሉ ብህለት ህሌት እብ ጀህትኪ። እብ ጀሀቼ ዲብ እቅትሳድ ቱ፣ እሊ ህዬኒ አወል ኮቪድ ዶል ትረአ ዲቡ ዲብ ዓለም ልብሎ ዐለው ዲብ እቅትሳድ 2.4 ዲብ GDP እግል ልንቀስ ቱ ናይ ዓለምና እቅትሳድ ናይ እድንያ እቅትሳድ ልብሎ ዐለው። አዜ ህዬኒ ምን ልትረኤ እብ ንቃጥ ቅዩማሙ ህለው። እብ ንቃጥ ዶል ልትቀየም ዲብ እቅትሳድ ህዬ ለንምረት እብ ንምረት ምን ንርእያ መረ ናቅሰት ተ፣ ላኪን እባ ናሎም ተቅይም መረ ዐቢ ተቅይም ቱ። እብ ዕን ናይ እቅትሳድ። እብ ዕን ናይ እቅትሳድ ዶል ንርእዮ ዐቢ ተቅይም ቱ። እሊ ህዬኒ 3,000 ንቃጥ ዲብ ማርስ 16 ዲብ ሐቴ ዮመቴ ናቅስ ሀላ ምን 2.4 ሚአውየት ናይ GDP ዲብ እድንያ። ወእሊ ህዬኒ ቀደሜሃ እብ አርበዕ ዮመቴ ከም ናቅስ ዐለ፣ 2,300 ንቃጥ ዲብ እቅትሳድ ናቅስ ዐለ። እሊ ህዬኒ ለበዝሐ ንቃጥ ከም ናቅስ ለህላ ለረኤ ዐላ ዲብ ወቅት ናይለ እቅትሳድ። ብዛት ዲባ ኮመን ማርኬት ንብሎ፣ ያ ዲባ ስቶክ ማርኬት ንብሎ፣ ዐቢ ወቅት ክሩይ ከም ህላ ንርኤ ማዕነቱ። ተማም። እተ ናይ እቅትሳድ ኩሉ ድወል እድንያ ዲብ ወክድ እሊ እብ ሰበብ እሊ ቫይረስ የም አለቡ ደማር ናይ እቅትሳድ ዲብ ባንካተን ሱዱፈን ክምሰል ሀላ ቱ ለትሓከ ለሀላ። መሰለን ኔፓል ምን እንረኤ 210,000 ለገብኦ መዋጥኒና ዲብ ድወል ከሊጅ ቶም ሸቁ ለዐለው ዲብ ከረ ስዑድያ፣ ኩዌት ወብዕዳት ድወል ከሊጅ ከረ እማራት መስለ በህለቱ። እሎም ህዬ ዲብ ሚ ልትፈረሮ ዲብ ናይ ብናእ አሽቃል፣ ዲብ ናይ መጣዕም፣ ዲብ ኩሉ ሸቁ ለዐለው። ምን እሎም ሌጠ ኔፓል ከም ረክብ ዐለት? 110 ቢልዮን ዶላር ረክብ ዐለት። እሊ ዐደድ እሊ ዲብ ባንከተ ዮም ዓመት ይአተ ወእብሊ ለደውለት ዲብ ለአከ አዝመት ናይ እቅትሳድ አትየት ክምሰል ህሌት ቱ ልትሸረሕ ለሀለ። እሊ ህዬ ርቡዕ ናይለ እቅትሳዳ፣ ርቡዕ ናይለ እቅትሳዳ ቱ ከምል ለሀለ። ልጸብጥ ለዐለ በህለት ቱ። ዲብለ ክራየት እቅትሳድ ማ ንርኤ ዲብ ማል ለልሳዕደ ህዬ ብዙሓት ተን። እትሊ ዶል ንርኤ ሪስፖንስ ኢንቨስትመንት ኢኒሽቲቭ ለልብልዎ አው ዲብ እስትስማር ለልሳዕደ እግል ነኣይሽ ዑማል ናይ ሽቁል በለት። እስትስማራት አው ናይ ትጃራት ምን ንርኤ ህዬ፣ 37 ብልዮን ዩሮ እንደ አፍገረት፣ ለይትከሰአ ማል እግል ተሀቦም ሰዳይት ተሐስብ ከም ህሌት እሊ ተማም። ትርኤ። ተማም። ብዕዳት ነቅጠት ህዬኒ ርኢስ ሆንዱራስ ዮመተ ህቱ ውሲቱ ከኮሮና ቫይረስ ክምሰል ጸንሐ ዲቦም እሊ ህዬኒ ለጀደደ ዲብ እለ አያም ቅሩብ ምነ ለትጸበጠው ሩአሳቱ በህለቱ። ስቱድዮ ለአሽሮ እግልና ሀለው ወቅትኩም ታምም ሀለ ልብሎ ሀለው። ከሓይሳም ወሓይሳት መተንስያትና ለእግል ዮም ምሴት እዱልያም እግልኩም ለዐለ ጽበጥ 10 ደቂቀት ኮሮና ወእድንያ ከፎ ክምሰል ወዐለው እትለ ታምም ሀለ። ምስለ ተለ በርናምጃትነ ምሴት ኬር ወበርከት ወሽክረን ዘሀረ። መርሐባ ብከ ኡስታዝ አደም፣ ሽክረን።